ܡܢ ܐܝܡܢ ܦܝܫ ܠܗ ܠܒܟܬܐ ܟܝܢܐ ܘܩܡ ܠܗ ܡܒܩܘܪܐ ܠحقوق ܕܝܗ؟ ܠܐ ܝܠܗ ܫܘܠܐ ܕܝܗ ܟܢܫܐ ܘܡܫܝܐ ܘܡܚܠܘܠܐ ܕܐܡܢ̈ܐ؟ ܠܐ ܝܠܗ ܥܕܢܐ ܕܚܠܨ ܓܒܪܐ ܡܢ ܕܐܢܐ ܟܠܗ ܒܘܩܪ̈ܐ ܕܡܒܩܪܐ ܠܗ، ܐܝܟܐ ܝܬ ܗܘܐ، ܐܝܟܐ ܚܫ ܠܘܟ، ܐܝܟܐ ܦܝܫ ܠܘܟ؟ ܒܣ ܡܢ ܚܕ ܒܪܐ ܐܚܪܢܐ، ܠܐ ܐܝܓܗ ܕܕܐܪ ܓܒܪܐ ܡܢ ܫܘܠܐ، ܟܠ ܡܢܕܝ ܚܙܐ ܠܗ ܥܠ حاضر؟ ܩܝ ܟܠ ܡܢܕܝ ܛܐ ܓܒܪܐ ܚܠܠܐ ܝܠܗ ܘܛܐ ܒܟܬܐ ܚܪܡܐ ܝܠܗ؟ ܚܙܝܢ̈ܐ ܚܒܝܒ̈ܐ، ܐܢܐ ܒܘܩܪ̈ܐ ܘܒܘܩܪ̈ܐ ܐܚܪ̈ܢܐ ܒܩܪܚ ܠܗ ܠܐܪܚܐ ܕܝܢ ܐܬܐ ܠܗ ܓܘ استوديو، ܡܝܩܪܬܐ دكتورة ܝܘܠܝܐ ܛܡܫܘ، خبيرة علاقات عامة، ܘܗܪ ܗܕܟ ܡܝܩܪܐ ܕܝܢ ܝܠܗ بروفيسور ܩܠܝܡܘܣ ܟܘܚܘ، ܝܠܗ خبير طلاقات وزواجات ܘܦܪܫܐ ܘܟܠ ܐܢܐ ܡܢܕܝܢ̈ܐ. ܘܗܦ ܐܚܬܘܢ ܚܙܝܢ̈ܐ ܡܨܝܬܘܢ ܡܫܪܟܝܬܘܢ ܬܠܝܦܘܢ̈ܐ ܕܝܢ ܘܗܘܝܬܘܢ ܒܣܝܡ̈ܐ. ܡܝܩܪܬܐ ܝܘܠܝܐ ܛܡܫܘ، ܒܐܡܪܐ ܝܠܗ ܐܝܬ ܠܝ ܐܢܐ 10 ܫܢ̈ܐ ܕܝܘܢ ܓܒܝܪܐ ܘܗܠ ܕܐܗܐ ܠܐ ܝܘܢ ܕܟܪܐ 10 ܝܘܡܢ̈ܐ ܒܣܝܡ̈ܐ ܗܘܢ ܡܘܪܐ ܠܗ ܡܢܗ. ܟܒܢ ܥܪܩܢ ܡܢ ܕܐܝܐ ܕܘܢܝܐ ܘܡܢ ܒܘܩܪ̈ܐ ܕܝܗ، ܐܝܟܐ ܝܬ ܗܘܐ، ܐܝܟܐ ܦܝܫ ܠܘܟ، ܐܝܟܐ ܒܐܙܠܬ. ܝܥܢܝ، ܘܚܕ إيميل صريح، ܡܐ ܡܓܘܒܬ ܠܗ ܕܝܗ؟ طبعا ܡܢܕܝ ܩܕܡܝܐ ܐܚܘܢܝ، ܒܥܝܢ ܐܡܪܢ ܩܕ ܐܘܪܙܐ ܕܠܐ ܒܟܬܐ ܬܠܝܩܐ ܝܠܗ، ܠܐ ܡܨܐ ܡܬܓܒܪ ܓܢܗ. ܘܐܘܐ ܡܝܩܪܐ ܕܝܠܗ ܟܬܝܒܐ ܐܘܐ إيميل، ܐܡܪܢ ܐܢ ܕܝܠܗ ܗܕܟܐ ܣܩܝܕܐ، ܩܡܘ ܠܐ ܫܒܩ ܠܗ؟ ܗܘ ܡܢܝܚ، ܐܘܦ ܐܚܢܢ ܡܢܝܚܚ. ܐܘܦ ܐܚܢܢ ܡܢܝܚܚ. أوكي. ܫܡܥ ܠܘܟ، دكتورة ܡܘ ܐܡܪܐ، ܦܩܕ ܓܘܘܒ. ܚܙܝ ܡܝܩܪܐ، ܐܢܐ ܒܐܡܪܢܘܟ ܚܕ ܡܢܕܝ. ܐܢܐ ܗܡܙܡܢ̈ܐ، ܠܐ، ܐܘܪܬ ܡܘܪܬ ܠܗ ܡܐܟܐ ܦܠܛܬ ܠܗ ܡܬܡܘ. ܐܢܐ ܒܪܥܝܢܝ، ܐܝܬ ܚܕ ܩܨܪܐ. ܐܘ ܩܨܪܐ ܓܪܓ ܦܐܫ ܫܪܝܐ. ܒܪܥܝܢܝ ܒܟܬܐ ܠܐ ܐܬܝܐ ܘܫܩܠܐ ܚܕ ܫܘܦܐ ܪܒܐ حساس. ܫܡܥ ܠܘܟ، ܓܘܘܒ. ܗܡܢܬ ܐܚܘܢܝ، ܡܒܝܘܢܐ ܐܘܐ ܙܘܕܐ ܡܢ ܒܟܬܗ. ܠܡܘܕܝ ܡܙܕܢ ܡܢ ܒܟܬܝ؟ ܠܡܘܕܝ ܥܒܝܕܐ ܠܗ ܒܟܬܝ؟ ܫܪܝ، ܠܐ، رجاء. ܣܒܒ ܫܡܝ ܐܡܪܢ، ܣܒܒ ܒܟܬܐ بطبيعة ܕܝܗ ܝܠܗ ܒܟܬܐ ܓܢܒܪܬܐ. ܓܢܒܪܬܐ، ܐܢܐ ܒܐܡܪܢܘܟ ܓܢܒܪܬܐ. ܐܝܬܢ ܐܬܝ ܫܩܠܝ ܡܬܚܐ ܡܢ ܚܕ قارة ܠܚܕ قارة، ܝܫܩܠܝ ܠܗ بالكيلومترات. ܐܝܢܐ ܒܚܫܒܢ ܠܫܢܐ ܕܒܟܬܐ ܒܘܫ ܝܪܝܟܐ ܝܠܗ ܡܢ ܕܗܘ ܡܬܚܐ، ܗܕܟ ܗܘܐ ܠܗ ܓܢܒܪܐ. رجاء، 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 رجاء. ܠܐ ܩܝܡܬܘ. ܟܠ ܐܘܪܙܐ ܓܢܒܪܐ ܒܟܬܐ ܝܠܗ. ܗܐ، ܫܡܛܢܬܐ ܩܕܠܗ، ܗܘ ܡܨܝܬܘܢ ܡܢ ܥܘܡܪܐ. رجاء، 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 رجاء. ܫܡܘ ܕܐܡܪܢܘܟܘܢ. ܝܥܢܝ ܫܡܥܬ، ܐܚܘܢܐ ܐܡܪܐ ܝܠܗ ܫܡܛܐ ܕܩܕܠܗ ܘܐܝܐ ܟܠܗ ܠܝܬ ܠܢ ܫܘܠܐ ܐܚܪܢܐ. ܝܥܢܝ ܐܝܬ ܚܕ ܒܘܩܪܐ ܐܚܪܢܐ، ܐܬܝ مثلا، ܚܙܝܬ ܪܒܐ ܒܢܬ̈ܐ ܕܐܗܐ ܗܘܠܗ ܛܪܝܐ سيارات ܘܐܛܢܒܝܠ ܓܘ شارع، ܝܥܢܝ ܚܠ ܕܝ ܚܠ ܕܐܘܪܙܐ ܡܐ ܡܓܘܒܬ ܠܗ؟ ܐܠܐ ܐܝܐ ܣܛܡܬܐ ܕܒܝܬܐ ܝܠܗ. ܐܢܐ ܒܐܡܪܢܘܟ. ܐܝܐ ܚܙܝ، ܚܘܫ مرور. ܚܘܫ ܦܬܘܚ، ܚܙܝ ܟܡܐ ܐܝܬ حوادث. حوادث. ܩܡܘ؟ ܒܟܬܐ، ܝܢ ܥܠܬ ܓܘ ܦܘܡܗ، ܠܝܬ ܡܣܡܬܐ ܕܒܠܐ ܓܘ ܓܕܐ، ܠܐ ܝܕܥܝܐ ܠܗ ܙܥܘܪܐ ܒܫܘܪܐ ܝܠܗ. ܩܡܘ ܫܒܩܢ ܒܟܬܝ ܛܪܝܐ؟ ܐܢܐ ܒܟܬܝ ܡܬܢ ܒܕܠܗ حفاضات ܩܐ ܙܥܘܪ̈ܐ. ܝܢ ܗܕܟܐ ܡܢܕܝܢ̈ܐ. ܝܥܢܝ ܡܥܢܝܘܟ ܒܟܬܐ ܠܐ ܝܗܒܝ ܠܗ ܫܘܦܢ̈ܐ ܠܐ ܝܗܒܝ ܠܗ ܫܘܦܢ̈ܐ. ܟܘ ܫܘܦܐ، ܟܘ ܫܘܦܐ. ܠܐ ܝܗܒܝ ܠܗ ܫܘܦܢ̈ܐ. ܟܘ ܫܘܦܐ. ܫܡܥ ܐܡܪܢܘܟ، ܐܚܢܢ ܩܡ ܫܒܩܚ ܠܗ ܕܘܢܝܐ ܩܬܘܟܘܢ، ܩܡ ܣܛܡܝܬܘܢ ܠܗ ܘܩܡ ܡܚܪܒܝܬܘܢ ܠܗ. ܘܐܢܐ دلائل ܘܐܦ ܐܢܐ دلائل ܝܢܐ. ܟܠܗ ܐܢܐ دلائل ܝܢܐ ܒܐܡܪܐ ܝܢܐ ܩܕ ܐܘܪܙܐ ܕܠܐ ܒܟܬܐ ܠܐ ܕܩܪܝ ܚܕ ܦܠܣܐ. ܩܡܘ؟ ܐܝܬܠܢ ܩܪܝܬܐ ܡܢܢ، ܚܙܝܢ، ܐܝܬܠܢ ܩܪܝܬܐ ܡܢܢ. ܚܙܝܢ، ܐܝܬܠܢ ܩܪܝܬܐ ܡܢܢ. ܝܥܢܝ ܚܙܝܬ، ܐܘ ܐܡܪܐ، ܝܥܢܝ ܐܘܪܙܐ ܕܘܠܬܐ ܟܠܗ ܒܐܝܕ ܕܝܗ، ܐܝܬܠܢ ܩܪܝܬܐ ܡܢܢ. ܝܥܢܝ، ܓܘܘܒ. ܓܘܘܒܢ. ܐܢܐ ܡܘ أوكي، ܐܝܬܠܢ ܩܪܝܬܐ ܡܢܢ. ܐܠܘ؟ ܐܠܘ. ܐܠܘ؟ ܐܠܘ. ܒܥܝܢ ܐܡܪܢܘܟܘܢ ܟܣ ܓܘܪܝ ܪܒܐ ܝܠܗ ܡܣܩܘܕܝ. ܝܥܢܝ ܗܘ ܝܘܡܐ ܚܫ ܠܝ ܠܫܘܩܐ ܙܒܢܝ ܚܕ ܥܝܡܐ، 300 ܕܘܠܪ̈ܐ، ܐܡܝܪܗ ܩܐܠܝ ܠܐ ܝܠܗ ܓܪܢ، ܐܦ ܐܢܐ ܪܒܐ ܣܩܝܕ ܠܝ. ܗܘ ܝܘܡܐ ܕܪܐ ܠܝ، ܗܘ ܝܘܡܐ ܕܪܝ ܠܒܝܬܐ. ܠܐ ܗܘܐ ܗܝܟ ܡܢܕܝ ܥܒܝܕܐ. ܒܣ ܟܢܝܫܐ ܝܗܘܐ ܘܡܫܝܐ ܝܗܘܐ، ܐܟܘܠܐ ܝܗܘܐ ܡܢ̈ܐ، ܡܣܝܐ ܗܘܐ ܓܘܠ̈ܐ. ܐܝܢܐ ܠܐ ܝܗܘܐ ܒܘܫܠܐ. ܐܢܐ ܪܒܐ ܣܩܝܕܢ، ܪܒܐ ܣܩܝܕܬܢ. ܡܘܪܘ ܠܝ ܥܦܝܐ ܡܘ ܥܒܕܢ. ܡܘܪܘ ܠܝ ܥܦܝܐ ܡܘ ܥܒܕܢ، ܡܘܪܘ ܠܝ ܥܦܝܐ ܡܘ. ܝܥܢܝ ܗܘ ܐܡܪܐ ܒܘܫܠܐ، ܡܫܝܐ ܘܟܢܝܫܐ ܘܡܐܟܘܠܐ ܡܢ̈ܐ، ܐܝܢܐ ܠܐ ܝܘܢ ܒܘܫܠܐ. ܡܐ ܡܓܘܒܬ ܠܗ؟ ܫܡܥܝ ܐܡܪܢܟ ܚܬܝ ܥܙܝܙܬܐ، ܘܫܡܥܝ ܐܡܪܢܟ ܐܟܐ ܝܠܗ، ܐܟܐ ܝܠܗ، ܐܟܐ ܝܠܗ. ܗܐ، ܠܐ ܐܟܐ ܝܠܗ. ܫܡܥܝ ܐܡܪܢܟ. ܫܩܘܠ ܓܢܬܟ. ܟܡܐ ܕܐܝܬܠܟ ܓܘܠ̈ܐ ܘܟܡܐ ܕܗܘܐ ܠܗ ܙܒܝܢܟ، ܫܩܘܠ ܠܗ ܘܡܬܝ ܠܗ ܓܘ ܓܢܬܐ ܘܚܘܫ ܩܐ ܒܝܬ ܒܒܟ ܒܘܫ ܨܦܝܝ. ܝܥܢܝ ܡܥܢܝܘܗ ܡܘ ܝܠܗ؟ ܡܩܠܒ ܠܗ ܩܘܨܪܬܐ ܠܦܘܡܐ، ܒܪܬܐ ܦܠܛܐ ܠܝܡܐ. ܐܘܐ ܡܢܕܝ ܡܥܢܝܐ ܕܗܘ ܡܢܕܝ ܝܠܗ. ܐܝ، ܐܢܐ ܥܕܢܐ ܕܒܫܠܝ حتى ܩܘܨܪܬܐ ܡܩܕܝ ܠܗ، ܩܐ ܗܕܟ ܡܩܠܒܝ ܠܗ ܦܘܡܗ. ܐܬܢ ܗܕܟܐ ܝܢܐ. ܒܟܬܬ̈ܐ ܐܘܐ ܬܘܚܡܐ ܠܗ. ܠܐ ܟܒܚܫܪ، ܠܐ ܟܒܚܫܪ، رجاءً، رجاءً، رجاءً. ܘܐܝܬܠܢ ܩܪܝܬܐ ܪܒܐ، ܐܝܬܠܢ ܩܪܝܬܐ ܪܒܐ ܣܦܪ ܠܢ. ܝܥܢܝ، ܐܢܐ ܡܪܐ ܠܐ ܝܘܢ ܒܘܫܠܐ، ܡܐ ܒܐܡܪܬ ܛܚ ܗܘܝ ܡܫܘ ܟܢܫ. ܫܩܠܢ ܓܘܪܫܐ، ܡܘ ܡܒܫܠܢ ܐܢܐ، ܡܘ ܡܒܫܠܢ ܐܢܐ، ܐܢܐ ܫܘܠܐ ܕܝܝ ܡܘܕܝ ܝܠܗ؟ ܡܒܫܠ، ܡܘ ܡܒܫܠ ܐܢܐ، ܐܝ ܚܕ ܒܘܩܪܐ، ܩܪܝܬܐ ܐܚܪܬܐ، ܩܪܝܬܐ ܐܚܪܬܐ، ܐܘܟܝ، ܐܠܘ؟ ܐܠܘ. ܩܛܪ ܝܠܗ. ܦܓܕ ܥܙܝܙ، ܦܓܕ. ܕܘܓܠܐ ܝܠܗ، ܐܡܪܚ. ܐܘܟܝ، ܒܣܝܡܐ ܪܒܐ، ܒܣܝܡܐ ܪܒܐ، ܒܣܝܡܐ ܪܒܐ، ܒܣܝܡܐ ܪܒܐ ܥܙܝܙܝ، ܒܣܝܡܐ ܪܒܐ. ܡܛܐ ܠܗ، ܡܛܐ ܠܗ ܬܚܡܢܬܘܟ، ܡܛܐ ܠܗ ܬܚܡܢܬܘܟ. ܝܥܢܝ، ܐܘܟܝ، ܫܡܥܬ. ܫܡܥ ܠܘܟ ܗܘ ܡܪܐ ܟܕ ܓܪܓ ܝܗܒܚ ܚܒ. ܝܥܢܝ ܗܘ ܩܪܐ، ܕܐ ܩܪܐ ܠܗ. ܡܪܐ ܝܠܗ، ܡܪܐ ܝܠܗ ܟܕ ܓܪܓ ܝܗܒܚ ܚܒ ܦܪܣܬ ܩܐ ܒܟܬܐ ܘܫܩܠܐ ܪܗܬܘܬܗ ܘܚܙܝܐ ܕܘܟܬܐ ܓܘ ܟܢܘܫܝܐ، ܓܘ مجتمع. ܓܘܘܒ، ܝܥܢܝ. ܡܘ ܫܡܥ ܠܗ، ܝܥܢܝ ܟܠ ܕܐܟܝ ܡܫܡܥܬ ܠܢ. ܓܘܘܒ، ܓܘܘܒ، ܓܘܘܒ. ܡܘ ܒܓܘܘܒܢ ܐܚܘܢܝ، ܒܣ ܐܢܐ ܐܡܪܢ ܚܕ ܡܢܕܝ.